ክርን ሰእዮብ። ሰላም ዐለይኩም ሐይሳም መትነስየት ክርን ሰእዮብ፣ ዮም 8 አብሪል ሰነት 2022 ጅምዐት ቱ። ከናይ ዮም ክርን ሰእዮብ ግናም በተኽባር እግል ቅራ እግልኩም ክስል ፍረስ አክባር። ዲብ ኢትዮጵያ ደባት ለህለው ኤረትርዪን ላጅኢን መታክል ሐዲስ ሳድፎም ሀላ። ሐረከት ሸባብ ናይ ሶማል ርኢስ ወርኢስ ውዘራእ እግል ትቅተል ትጅህድ። ርቡዕ ምን ስካን አፍሪቅያ መጃዐት ሻበቱ ክም ህሌት ልትሸረሕ ሀላ። ለአበይ ርእስ አክባር ሰመ ጸንሐኩም፣ ተፋሲል ልተላሌ እግልኩም። ዲብ ኢትዮጵያ እት መዐስከር አለምዋጭ ናይ ዳባት ለህለው ኤረትርዪን ላጅኢን ክብድት መንበረት ለሓልፎ ክም ህለው ተአመረ። ምን ስካን እለ ሐዲስ መዐስከር ላቱ ኤረትሪ ምስል ተለፍዝዮን ኤሪሳት እተ ወደየ መቃበለት እብ ተለፎን፣ ስካን ደባት እት ረአስ ላጅኢን እብ ክራህየት ለርኡ ክም ህለው ተሐበረ። ውቅልት መፈወድየት ላጅኢን መነዘመት ምጅልስ ቅራን እሊ መዐስከር ብኑይ እት ለሀለ አርድ ተአጅሩ እት ህሌት፣ እግል ስካን ለአርድ ገለድ አትየት ምንመ ዐለት፣ እሊ ለተአተ ገለድ እት ፍዕል ሰበት ኢትረአ፣ ስካን ደባት ሐሩቀቶም እት ረአስ ላጅኢን ለርእዋ ክም ህለው ሐበረ። ውቅልት መፈወድየት ለአቴቱ ገለድ ለገብአ እትሊ መዐስከር ለለአቴ ኤረትሪ ላጂ፣ እት ቀበት መዐስከር ወመዲነት ደባት ወራታት ተጃረት ዲቡ እግል ኢልትፈረር፣ ወለገብአት መአሰሰት እግል ልውዴ ክም ኢልትሰመሕ እሉ ለልብል ዐለ። ስካን ደባት፣ እት ደዋሒሆም ለሰክኖ ኤረትርዪን ላጅኢን መምተለካቶም እንዴ አዝበው እቶም ልትካሰቦ ምኖም ክም ዐለው፣ ለትሐዜ ብዝሐ ላጅኢን እትሊ መዐስከር ሰበት ይአተው፣ ወላ መካስብ ክመ ለትሐዜ ለዐለው ሰበት ኢገብአ እሎም፣ እግለ ኤረትርዪን እግል ልእበዎም ቡታም ክም ህለው ተአመረ። እት ቀበት መዐስከር ላጅኢን ብዝሓም ምን ስካን ደዋይሕ ለአቱ ክም ዐለው እንዴ ሐበረው ለላጂ፣ ቀደምላ ሰማን ኤረትርዪን ላጅኢን ለአትጃርሐው እቱ ናይ ዮም 2 አብሪል ሐደስ፣ ዶል ዶል ፍንጌ ላጅኢን ወስካን አከይ መቅርሕ ልትርኤ ክም ዐለ ሐበረ። ወለናይ ዮም 2 አብሪል ሐደስ ለወደው፣ ምን መዲነት ደባት እት መኪነት እንዴ ጸዐነው ለመጸው ድድ ሕኩመት ላቶም ምሰልሒን እግል ልግብኦ ክም ቀድሮ ለኤረትሪ ላጅእ ሐበረ። ሐቆላት መዐስከር ደባት ለጀረ ሐደስ፣ ውቅልት መፈወድየት ላጅኢን መነዘመት ምጅልስ ቅራን፣ እብ ሰበብላ ሐደስ ካፍየት ሐብሬ ጃምዐት እት እንተ እንዴ አምሸሸት ምኑ፣ እግል ኤረትርዪን ላጅኢን ሰለስ ሕርያን አስክ ኤረትርያ እግል ለአቅብሎ ለሐዙ፣ ጅንስየት አቶብየ እንዴ ነስአው እግል ልትወጠኖ ለሐዙ፣ ወዲብ ሳልሳይት ደውለት እግል ልሳፍሮ ለልብል ኸያራት ክም ሀበዎም ተአመረ። ስካን መዐስከር አለምዋጅ፣ ሐቆ ሐደስ ዮም 2 አብሪል፣ እተ መዐስከር እግል ልንበሮ ክም ኢለሐዙ እብ ዋዴሕ ሰበት ተሃገው፣ አንፋር ሐረስ ናይለ መዐስከር ጃዝዎም ክም ህለው ተአመረ። እብሊ አሳስ፣ ሓለት መዐስከር አለምዋጅ እኪት ክም ህሌት፣ ወለ ዝያድ መስኡልየት ናይ እሊ መዐስከር ራፌዕ ለሀላ መክተብ ላጅኢን ወዓይዲን አቶብያ፣ ዲበ መዐስከር ትትርኤ ለህሌት ሓለት እግል ልራቅበ ቃድር ክም ይሀላ ለትረከበት ሐብሬ ተአፍህም። ሐረከት አሸባብ ናይ ሶማል እት ረአስ ርኢስ መሐመድ ዐብድላይ ፈርማጆ ወርኢስ ውዘራእ መሐመድ ሕሴን ሮብሌ፣ ዐመልየት እቅትያል እግል ልውደው ከጥጥ ክም ህለው መስኡል መኻበራት ወአምን ወጠን ሶማል ሐዘረ። ቅስም መካበራት ወአምን ወጠን እተ ለአፍገረ ሸሬሕ፣ ዎሮት ምን ውቁላም ቅያደት አሸባብ ላቱ መሐመድ ማሂር፣ እት እቅትያል ርኢስ መሐመድ ዐብድላይ ፈርማጆ ወርኢስ ውዘራእ መሐመድ ሕሴን ሮብሌ ከጥጥ ክም ሀላ ምንመ ሐበረ መክተብ አምን ወመኻበራት፣ ፈርማጆ ወሮብሌ አስክ እለ በሊስ ሃይባም ይህለው። ሐረከት ሸባብ፣ ምነ ሐልፈት ሰነት እንዴ አንበተት፣ እብ ሰብ ስልጠት ወእሙራም ስያስይን ለአተጀሀ እቅትያላት ተአዛይድ ክም ህሌት፣ ወዲበ ሐልፈ ወርሕ ፈብራይር እት ረአስ መፈወድየት እንትኻባት ናይለ ደውለት ህጁም ቀናብል ዋድየት ክም ዐለት ለልትፈቀድ ቱ። ሕኩመት ሶማል፣ እብ ሰበብላ እንዴ ዘይድ መጽእ ለሀላ ህጁም ሐረከት ሸባብ፣ እንትኻባት ዓም እግል ትውዴ ክም ኢትቀድር ምንመ ሸርሐት፣ ሓዛብ ስያሰት ላኪን፣ መሐመድ ዐብዱላሂ ፈርማጆ ሰእየት ለዐለት እቱ ሄራር ዲሞቅራጥየት፣ እብ ህጁማት ሙሰልሒን አልሸባብ እንዴ አትመሳመሰ ሐርብ በልሱ ክም ሀላ ለአትዐግቦም። ርኢስ መሐመድ ዐብዱላሂ ፈርማጆ፣ ደስቱር ናይለ ደውለት እንዴ ኬደ፣ እንትኻባት ክል ዶል ለአትራይሙ ክም ሀላ፣ ወዲብ ፍንጌሁ ፍንጌ ሓዛብ ስያሰት አከይ መቅርሕ ልትርኤ ክም ሀላ ልትአመር። ርኢስ ፈርማጆ፣ እብ ስሜት ዕላቀት መንጠቀት ወሽራከት አምን፣ ዲብ እለን ለሐልፈየ ሰለስ ሰነት፣ ምስል ቃኢድ ናይላት ኤረትርያ ሓክመት ለህሌት ሸዕብየት ዕላቀት ምን ወደ ወሐር፣ መካይድ ቃይድ ሐሽም ሸዕብየት እንዴ ታብዐ፣ ደስቱር ወሽቅል መአሰሳት ናይ ሶማል ከይድ ክም ሀላ ልትሀደግ። ሐርብ ወተቅይር መናክ እት ወሰኮት አስዓር ብትሮል ወእክል፣ እግል ርቡዕ ምን ሸዐብ ቃረት አፍሪቅያ እት ሰፍረ ካሪ ክም ሀላ፣ ልጅነት ሰሊብ አልአሕመር እት ዮም 5 አብሪል ሐበረት። ልጅነት ሰሊብ አልአሕመር እትለ ሰነት ሐድ 346 ሚልዮን ምን ሸዐብ አፍሪቅያ ሕዳን ነብረ እግል ልሳድፎም ክምቱ እንዴ ሐበረት፣ እተ ሐልፈት ሰነት ለዕልብ 286 ሚልዮን ነሰመት ክም ዐለ፣ እብ ፍንቲት ለእብ ሐርብ መደረት ጃርየት እተን ለህሌት ድወል መጃዐት እግል ተዐሬ እበን ክምቱ አፍሀመት። ሐርብ አድሕድ ኢትዮጵያ ወድወል ግዋሬ ክብድት ሓለት እንሳንየት እንዴ ከልቀ፣ ሚልዮናት እሎም ሻፍገት እቃሰት ልታከው ክም ህለው እንዴ አሸረት ለእድንያይት መአሰሰት፣ ዲብ ድወል ምውዳቅ ጸሓይ አፍሪቅያ ልሙድ ለሀለ እንቅላባት ዐስከርየት ወግራሆም መጽእ ለሀላ ነዓር እግል ለአሕዳስ እት እኪት እንዴ መርሐዩ፣ ምሽክለት መዔሸት ወእንሳንየት ካልቅ ክም ሀላ፣ ለብዝሕ ሰኖታት ጀፋፍ ወአከይ መቅሬሕ ለትረአተን ጅኑብ ሱዳን ወሶማል፣ ዝያድ ህደ ናብራ ሱድፍተን ለህሌት ድወል ክምተን ልትአመር። ሐድ 90 ምን ምእት ምን አርድ ሶማል ጀፋፍ ክም ህሌት ቱ እንዴ አሸረ፣ ልጅነት ሰሊብ አልአሕመር፣ ዮም ዓመት ዝላም ሐቆ ኢዘልመት፣ ምን 5 ሰነት ወተሐት ለአማሮም 1.4 ሚልዮን አግሩዝ ሶማል እብ ሕዴ ቅዛእ እግል ልዳምዖ ክምቱ ተቅይም ሀላ። ሶማል ዲበ ሐልፈ ወርሕ ፈብራይር፣ ንዋይ ብዙሕ እብ ጀፋፍ ማይት ክምቱ፣ ሱዳን በልትርኤ ለሀላ ወዲቅ እቅትሳድ፣ ሕደ ዝላም፣ መትከራም ምን ድወል ዐለም፣ ወለዲብ ምግባይ አሮባ ቃሬሕ ለሀላ ሐርብ አስዓር እንዴ ቀላ፣ ሸዐብ ሰፍረ ጋንሐቱ ክም ህሌት መነዘመት ምጅልስ ቅራን ተሐዝር ህሌት። እተ እብ ተስዲር ሽንራይ ለልትአመራ ሩስያ ወዩክሬን ቃንጽ ለሀለ ሐርብ፣ አስዓር ሽንራይ ምነ እት አስላፋስ እለ ሰነት ለዐለዩ እብ 70 ምን ምእት ክም ወሰከ ልትአመር። እት ደንጎበ ሰሊብ አልአሕመር፣ ሙጅተመዕ ዐለም እብ ሰበብላ እት ዩክሬን ልትርኤ ለሀላ መሻክል ሐርብ ወእንሳንየት እንዴ ትሻቀለ፣ መሓግዝ አፍሪቅያ እግል ኢልትረሰዕ ሊከ ቀደመት። ሓይሳም መተንሴት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታም ሀላ። ምስል ምክርን ሰእዮብ ትልሌኩም ሓይሳም መተንስየትና ዮም ክልኦት መውዱዕ እንዴ ጸበጥነ ማጽአምኩም ህሌነ። ሰልፍ ሀለዮ ሸባብ እግል ደማነት ወጠን ሐንቴለ ትብል አርእስ ለዳሌት ዘዐት ሰእዮብ። ካልኣይ መውዱዕና፣ እተ ሐልፈ አያማት ዲብ መዐስከር ላጅኢን ሸገራብ ሐሪገት ቃንጸት ዐለት። እለ ሐሪገት ዲብ ወሳይል እዕላም ወካሰተን ዲብ መዋቅዕ ተዋስል እጅትማዒ ፍንጌ ኤረትርዪን ላጅኢን ለቀንጸ ነኣር ደያናት ወቀባይል ተ ለልብል አክባር ንሹር ዐለ። እሊ ለከስስ ምን ሸገራብ ምን ስካን ባካት ለረከብነ ሐብሬ ህሌት እለ እግል ንቀድም እግልኩም ቱ። ሳልሳይ ወነደጎበ መውዱዕነ፣ አውለውየት እግል ኤረትርያ እት ሐንቴ ለትብል አርእስ፣ ምስል መሀንድስ እብራሂም ዑመር ዕዱ መንበር ኸሪጂን ዲብ አልቃሂረ ለገብአት መቃበለት ካልኣይ ወነደጎበ ክፋል። መታብዐትኩም ዲብ እንሴ እበ አወላይ መውዱዕነ እግል ነአንብት። ዘዐት ሰእዮብ። ሀለዮ ሸባባት እግል ደማነት ወጠን። ሸባባት ኤረትርያ እብ ስሙድ ወመትሰባል ኩሉ ተሐድያት እንደ ዋጅሀው ዐጃይብ እግል ልሽቀው ቃድራም ቶም። ሸባባት ኤረትርያ እብ ክል መራሕሎም ወመደቶም ሐቂቀት ሰኒ እንደ ፈሀመወ፣ እግል ኩሉ መራሕል ኤረትርያ እት ክል መርሐለት ስርጉል ሸቀል እብ ዐውተ ሰርገለው እግል ልትበህል ቀድር። ታሪክ ፈራሰት ኤረትርዪን ሸባባት ምን አበን ጀደን ለአንበታ ለልትሐብን ታሪክ ቱ። እግል መሰል እት መደት ጥልያን ለዐለው ሸባባት ኤረትርያ፣ እብ ሰበብላ እተ መደት ለሃ ልትርኤ ለዐላ መትፈናታይ ዲን ወቀባይል ምስሉመ እብ ኢረኪብ ተዕሊም ክመ ልትሐዜ እግል ልትከምከሞ ወልትነዘሞ ምንመ ኢቀድረው፣ ሑዳይ ተቅይር ላተ እግል ለርኡ ጅሩባም ዐለው። ለምን ሰነት 1941 እስክ ሰነት 1952 ለሐክመት እዳረት እስትዕማር ብርጣንየ ላኪን፣ እግል ሸባባት ኤረትርያ ምነ ቀደም ለዐለ እስትዕማር ጥልያን ለሔሰ በክት ተዕሊም ወነሻጣት ስያሰት ሰበት ሰምሐት፣ ሸባባት ኤረትርያ እብ ፈዛዐት እግል ልትሐረኮ ወእግል ንዳል ወጠን ባብ ለትፈተሕ ተጅሪበት ትረከበት እግል ልትበህል ቀድር። እብ ሕሽመት ወሰዋልፍ ለትበነው ሸባባት ኤረትርያ እት ኩሉ መራሕል ታሪክ ልትመጣወሩ ለአለቡ ዐጃይብ ሻቅያም ቶም። ታሪክ ሸዐብ ኤረትርያ ክምሰለ ልሽህዱ፣ እለ ዮም ስልብት ለህሌት ሕርየት እግል ትምጸእ፣ ክምሰልሁመ እግለ እብ ደሙ ወዓጭሙ ለአምጸያ ስያደት ወጠን እግለ እግል ልዳፌዕ ምስትንክር ወዐጃይቦታት ሕሉፍ ቱ። እለ ዐጃይቦታት እሊ ህዬ ሸባባት ኤረትርያ ሸቀዉ። ልትመደድ ቅድምት እብ ንዳል ለዐረው ሸባባት ኤረትርያ መጣልብ ሸዕቦም አከዶት ሕርየት ወጠን ሰበት ዐለ። ለሐሬት ረአላያ ጥልም ወከያነት እቱ እንዴ ኢፈክሮ ወሚ እግል ትጅሬቱ ልብ እንዴ ኢከሩ፣ መርሐለት ለአርፈዐቶምተ መስኡልየት እንዴ ረፍዐው እብ ዋጅቦም ቀንጸው። እሊ አግማም ንዳል እት ገብእ፣ ለግራሆም ዐለ አግማም ሕርየት ህዬ ክልኤ ርሳለት ዐባይ እንዴ ረፍዐው ትበገሰው። ህተን ህዬ አከዶት ወደማነት ሕርየት። ለሐቆ ሕርየት ለአቴናሀ ሐዳስ መርሐለት፣ ምራድ ኩሉ ሸዐብ ኤረትርያ እብ ዓመት ወንየት ወምራድ ሸባባት ኤረትርያ እብ ፍንቲት እግል ልትአከዳ ለገብአ ወቀይ ዐለ። ለመጣልብ ብዙሕ ምንማቱ፣ ሰላም፣ ዐማር ወመትቀዳም ለእግደ ምራድ ሸዐብ ኤረትርያ ዐለያ። ለሐቆ ሕርየት እት ዐማር ወብናእ ድምርት ለዐለት ኤረትርያ እግል ልረኩዘ ለዐለት እሎም ሸባባት ኤረትርያ፣ ክማ መሐምርጋ ኢተሀላ ጽሩይ ኢልሰተ ለልትበህል፣ ሸባባት አውለውየቶም እግል ልትረስዖ፣ ሐርብ ተዐለነቶም፣ ከእት ሕፍዘት ስያደት ወጠን ክም ልትጸመዶ ገብአው። እትለን ለሐልፈየ 30 ሰነት ሸባባት ኤረትርያ ለሓለፈው መራሕል፣ እት ሕርየት ኤረትርያ እግል ልንበሮ ቀድሮ ሚ ኢኮን ለትብል መርሐለት ሐሳሲት እተ አተው። ተሐዲ ሸባባት ኤረትርያ እሊ ሌጠ ይዐለ። ምስል አምጽኦት ሕርየት ወዕቅባታ፣ ምን ቀበት ዐድ እበ ናይናቶም ለልቡሎም ለሳደፈዮም ሰፈዮት ውጁድ ወደመሮት ምስተቅበል ኢኮን ለዘት ሕርየት እግል ለአዳውሮ፣ መንበሮ ክምሰል መረተቶም እት ሐዲስ ተሐዲ አተው፣ ከምን ሞት ለተርፈው ገበይ ልጁእ ትማጠው። እብሊቱ ህዬ ሸባባት እለ መደት እላ፣ ምነ ቀደሞም ለዐለው አግማም ለትደቀበ ተሐዲ ዲቡ ለትከረው። ለእግል ሕርየት ለትበገሰ አግማም ሀሞም አምጽኦት ሕርየት ሌጠ ዐለ። ወእብሊ ትትሐዜ ለዐለት ሕርየት መጽአት። ሸባባት እለ መደት እለ ላኪን፣ ምስል ዕቅበት ሕርየት ወስያደት ወጠን፣ ለምን ዳክል ሳደፈዮም አስበቶት ውጁድ፣ ምነ እግል አምጽኦት ሕርየት ለተሐለፈት መርሐለት ለትደቀበት ሰበት ዐለት፣ ዮም እሎም ቶም ሸባባት እሸታት ወዐለዮ እግል ልንበሮ ትቀሰበው። ናይ እለ ለህሌነ እተ መርሐለት ሸባባት ስያደት ወጠን እንዴ አከደው፣ ክም ሸዐብ ወወጠን ሀለዮት እግል ለአክዶ ቃልያት አርወሐት እግል ልድፍዖ ትቀሰበው። ለተሐለፈ ሰኖታት ሕሩባት፣ ሸባባት ኤረትርያ እብ ፈዛዐት፣ መትደቃብ ወክሀላት ለመረት ወለትደቀበት መርሐለት ሓለፈው። ኤረትርያ ክም ደውለት ሐዳስ ወውሕደት ተጅሪበት ቅያደት ለሳደፈታ ተሐድያት መቅደረት፣ ደቅብ ወካላት ሸባባት ለሓለፈቱ፣ እት ደንጎበ ላኪን፣ እሊ ኩሉ ዐጃይብ ለሸቀው ሸባባት፣ ፈኮም ኢትፈደው ሌጠ እንዴ ኢገብእ ሀለዮቶምመ፣ እት ክልኤ እንዴ ገብአ፣ እኪት መንበረት ፈረደት እቶም። እስትሽሃድ፣ ምስል አባይ ሌጠ እንዴ ተሓረብከ፣ በደለ ለአለበ አርወሐት መጠዮት ሌጠ ኢኮን። እስትሽሃድ እብ ብዝሕ አንዋዓት እግል ልትሸረሕ ቀድር። መስለሐት ወጠን እብ አውለውየት እንዴ ረተብከ፣ ሐዚከ፣ ምራድከ ወመጣልብከ ግረ እንዴ ከሬከ፣ እግል መንፈዐት ሕበር ወእት ክድመት ሙጅተማዕ ዶል ትትፈረር፣ እሊ እግል ኖሱ እስትሽሃድ ቱ። ሐዘ ወፈተሾት አብካት ወምስተቅበል ሸዐብ፣ ዝያድ መናፍዕትከ ወምስተቅበልከ ርእየት፣ እሊመ እብ ቀሎ ቀሎ ለልትዋገም ኢኮን። እሊ ህዬ ናይለ ረዪም ለአንጸራ ወደንጎበ በደል ናይ ብሕተ መንፈዐት፣ ናይ ሕበር ወእግል መስለሐት ገቢል ለከድም ፈዛዐት ሸባባት አሶስ ሰበት ዐለ። ወእት መደት ሰላም ወመአከይ ወጠን እት መሸንገል ሸባባት ሰበት ትትከሬ፣ እላ መስኡልየት እላ እት መሸንገል ሸባባት ኤረትርያ ትከሬት። ሸባባት ኤረትርያ ምስል ብዕድ ሙጅተመዓት ዶል ልትመጣወር ህዬ፣ ለትደቀበ ወለትሐባለከ መራሕል ሓለፈ ወለሓልፍ ሀላ። እት ዘበን ቅዱም ኤረትሪ እብ ህውየቱ ልትሐበን ክም ዐላ፣ ክሉ ልሽደ አማን ተ። እትለ መደት እለ ላኪን፣ ኤረትርየ አነ እግል ቲበል፣ ክል ነፈር ክመ ምን ሕሽመቱ ለአንቀሰ ሰበት ልሽዕር፣ ኤረትርየ አነ ተአከጅል ህሌት። እሊ ህዬ፣ እት ዐዱ ወመስከቡ ሕሽመት ለሰአነ፣ እት ዐድ ጋነ እግል ልክበር ወልትሐሸም ክሉ ረአሱ ኢትገብእ። ለናየት ትብሉ ሐቆ ይሐሸሜከ ሕሽመት ምን ወድ ጋነ እንዴ ረከብካሀ፣ ሻንን ዲብ እንተ ኤረትርየ አነ እግል ቲበል ለኢልትቀደር ቱ። ሸዕብየት፣ ሸባባት ኤረትርየ ዐዶም ወመስከቦም እንዴ አምረረቶም፣ ዐዛብ ወለትአክያት ተ ካሬቶም። እሊ እት ረአስ ሸባባት ኤረትርያ እብ ቀበት ዐድ ለጀረ ጀራይም እብ እግል ልትቀየስ፣ ክእነ ሰበት ገብአት ህዬ ሸባባት ለፈትወ ወጠኖም እንዴ ጠለቀው ዐለዮ ለሐረው። ዐለዮ ወገበዩ ህዬ እብ ስሁለት ክምሰል ኢልትበጽሖ ወኢልትነበሮ፣ ናይ ክል ምዕል እንርእዩ ለህሌነ ሻሁድ ለኢለትሐዝዩ ቱ። እሊ፣ ዕምሩ ምስተቅበል ሸባባት ኤረትርያ እት እዴሁ እንዴ ጫቅመ፣ ኤረትርያ እጽልሙት ለሀለ ሕክም ሸዕብየት፣ ዕምሩ እግል ልጠወል ወእስክ አዜ እብ አርወሐቱ እግል ልንበር ለቀድራ እቡ ሰበብ፣ ሸባባት ኤረትርያ ክልመቶም ሐቴ ምን ኢገብአት እት ኢኮን፣ ኩሎም ሸባባት ሐቴ እድ እንዴ ገብአው፣ ምስል ምን ገሙ፣ እሊ ሕክም እሊ ዕምሩ እንዴ ሐጭረ፣ ጊማይ ፈጅር ክም ወገብአ ሸክ አለቡ። አዜመ፣ ዕምር እሊ ሕክም ዛልም ናይ ሸዕብየት እግል ልሕጨር፣ ወምን ልጁእ መሸታት መስከብነ እግል ነአቅብል ገብአነ ምን ገብእ፣ ለቀራር እት እዴነ ሀላ። ሕበር እንዴ ገሜነ፣ ውሕደትነ እንዴ አተረድነ፣ እሊ ተአፍአሬ ለሀለ ሕክም ዛልም ምን ቅርዱ ንንቀሉ። ሓይሳም መተንስየት ክርን ሰእዮብ። ሀለዮት ሸባባት እግል ደማነት ወጠን እት ሐንቴ ለትብል አርእስ ዱሊት ለዐለት ዘዐት ሰእዮብ ተ ለአሰመ ጸንሐኩም ወዲብላ ታመት ህሌት። ክርን ሰእዮብ። መርሐባ ብኩም ሐይሳም መተንስየት ክርን ሰእዮብ። እትሊ አያማት ለሐልፋ ዲብ ሸገራብ ሐሪገት ቃንጸት ዐለት፣ ወለ ሐሪገት ዲብ አብያት ሽወያ መደረት ጅሪት ህሌት። ፈብዝሕ ገሌ ምን ዲብ ልተዋሰል እጅትማዒ፣ ገሌ መዋቅዕ ለሐደስ ፍንጌ ቀባይል ናይ እብ ደያናት ለተደረከ፣ ፍንጌ መሲሕይን ወምስልሚን ለገብአ ቱ እንዴ ቤለው ከበር ናሽራም ዐለው። ፈንሕነ ምን ሸገራብ እበ ረከብነ ሐብሬ ለሐሪገት ለቀንጸት እብ ሰበብ ናይ እሳት ዓዲ እሲት ክስረት ተዐውስ ለዐለት ምነ ለፈግረት ክምታ ለሐሪገት አብያት ክም አንደደት ቱ ለብሉነ ለህለው። ፈለከበር እሊ ዲብ አተዋስል እጅትማዒ ልትነሸር ሀላ፣ ፍንጌ ቀባይል ቃንጻ፣ ናይ ደያናት ወናይ ቀባይል ቱ ልትበህል ሀላ ሐሰት ክምቱ እግል ነአክድ እግልኩም እንቀድር። ፈምን ቀልብ አልሐደስ አውመ ምን ሸገራብ ለረከብነ ሐብሬ እላተ። ሕበር ንታብዐ ወሽክረን። الحريق جات متزامنة مع المشكلة، عشان كده الناس أولوها وصرفوها في المشاكل الحاصل، لكن هي ما عندها أساس في المشاكل. حتى الجماعة قاعد يقول: "إحنا عملنا تحريات"، لكن في الموضوع ده ما عنده علاقة بالمشكلة دي. بس النار طلعت من البيت طبيعي، يعني، زي أي حريق. بس أستاذ، أولاً صباح الخير. بالنسبة لحريقة، أولاً شهر 4 مثلاً من قبل، المنطقة دي معروف، يعني، الحرائق دي أي حتة تظهر فيها، لأنه شرارة قيست من قبل، نفقر بيلت من قبل، خلاص، لكم. فالمرة دي أصلاً كانت تعوس كسرة في البيت. كانت تعوس كسرة في البيت. عاست تعوس الكسرة، طلعت منها شرارة، ما معروف من راكوبتها طلعت. والنار من راكوبتها. حتى جيرانها عن يمينها وعن يسارها كلهم قالوا طلعت من بيتها. ما طلعت من شارع ولا جات من حتة. بس إلا أسات من بيتها فقرت، وهي تعوس على في نفس الوقت هي كانت تعوس كسرة. فطبيعي يعني الواحد في شهر 4 عشان تجيه حريقة دي طبيعي، لأنه شرارة بسيطة طوالي تولع عليك نار. ما عندها أساس بالمشكلة ولا عندها طرف. بعدين دي يسموها المنطقة منطقة حالة خاصة، الناس اللي عندهم حالة خاصة بكل أنواعها، يعني من كل القبائل، من كل القوميات فيها، ما فيها دي قومية كده وقومية كده. عشان كده النار دي من تجاه واحد. الحريق جات متزامنة مع المشكلة، عشان كده الناس أولوها وصرفوها في المشاكل الحاصل، لكن هي ما عندها أساس في المشاكل. حتى الجماعة قاعد يقول: "إحنا عملنا تحريات"، لكن في الموضوع ده ما عنده علاقة بالمشكلة دي. بس النار طلعت من البيت طبيعي، يعني، زي أي حريق. بس. السلام عليكم. كيف يا عم عمر؟ إن شاء الله طيب. رمضان كريم. معاك محمد. كيف الأخبار؟ إن شاء الله تمام. الموضوع يا عم عمر كله، يعني، موضوع كله كذب في كذب، إنه ما في مشاكل أصلاً بين مسلمين ومسيحيين. الموضوع كله إنه الناس دي بس قام مشاكل بين نفرين، ياها في قمار وكده، كانوا سكارى وقاعد يشربوا واتشاكلوا، الموضوع ياهو. ودار الموضوع الحريق ما عندهم فيه دخل أصلاً. لا، هنا الحريق ده كان في اليوم التاني. وياهو بس كان في بيت المرأة عندها هنا تبيع كسرة وكده، والنار قامت من بيتها وياهو ولعت في كل الهنا. والحي حي ضيق كله قش وهناي وكده. وعدد البيوت اللي هناي كلها 65 بيت. يعني ما عندهم أصلاً، ما في دخل بين إنه هم المشاكل دي مشاكل طائفية بين مسلمين ولا مسيحيين وكده. الموضوع ياهو بين نفرين بس، واحد من البلين والتاني تقرينيا. وبعد ذاك ياهو السلطات اتدخلت في الموضوع كده، لكن هاي لا، ما في أصلاً حاجة اسمها جيش ذاته ما في. بس السلطات ياها الكانت قاعدة، زايد في ناس من ود الحلو جابوهم لأنه هم تابعين لهم. ده ياهو كل ما في الموضوع. ما في مشاكل ولا في فتن ولا هنا. بس الناس ديل ساي ناس صوروا زي ما يقولوا، ودار يفربكوا الموضوع ويقولوا إنه الحاصل كده ياهو. لكن أصلًا المشكلة كانت كده، وإنهم ناس اتقبضوا وكانوا متهمين إنهم ياهو قبضوهم الشرطة زي ما يقولوا بأدلة ثابتة، وشالوهم وودوهم المحكمة وحكموا عليهم وكده. حكم عليهم بالجلد، النفر هناك غرموهم 10,000، وبعد ذاك فكوهم. ده كل ما في الموضوع. والحريق ياهو زي ما قلت لك قام من بيت، يعني قام من بيت مرة ياها قاعد تعوس كسرة، وبعد ذاك مسك في الحلة كلها، لأنه الحلة كلها قش وكلها كرانك وكده، ذاته قطاطي ما كتيرة فيها. يعني كل بيت فيها مثلًا قريبًا تلاتة أربعة كرنك كده، وكله في بعض. الحي هو حي اسمه الحالات الخاصة، يعني حي براو ما تابع للاستقبال ذاته. الاستقبال ما عندهم دخل. فنحن سألنا الناس أصلًا فعلًا قالوا يا أخي الحاجة دي حصل فيها كده وكده. بعد ذاك الشرطة وديل أكدوا إنه الموضوع قايم من هنا ديل المرة براها من بيتها، وقام سألوها وقالت يا أخي أي صح، الحريق قام من بيتي. الناس ما عندهم، يعني ديل ما عندهم دخل أصلًا، وما في مشاكل أصلًا طائفية زي ما قاعد يقولوا. لا مسلمين ولا المسلمين ذاته ما عندهم دخل بالموضوع عديل. يعني المشكلة كانت بين البلين والتجرينيا، والموضوع كله ياهو بين نفرين، وبعد ذاك الموضوع شوية كبر وناس جابت هنا ديل جو وكده. ده كله ما في الحاصل. وهسه حاليا الأوضاع مستقرة، ما في حاجة. وأنا أصلًا كنت يعني حاضر، كنت في الاجتماع، أنا ولده لإدريس. كنت في الاجتماع وهو أكدوا لنا إنه الموضوع ده ما فيه هنا. كان اجتمعنا مع مدير المعسكر وهو كان في عقيد من الشرطة من ود الحليو زايد النقيب بتاعت الشرطة وهي الجهات المعنية، ناس الاستخبارات الأمني وديل. ونحن بدورنا اجتمعنا والناس كلها أكدت على الحاجة دي، إنه الضابط قدامنا قال يا أخي الموضوع ده ما موضوع هناي، ما موضوع بتاع تخريب هناي. الحريق ده كان في اليوم الثاني، وقام ياهو زي ما قلت لك من بيت. ده الكلام اللي أكدوا لنا الضابط بتاعت الشرطة، إنه قاعد وتحروا مع المرأة، والمرأة قالت يا أخي أنا الحريق ده قام من بيتي، ما في زول عنده فيه دخل، وما في صراع ذاته بين المسلمين ولا هنا ولا مسيحيين. الكلام ده كله كذب في كذب. ሓይሳም መተንስየት ክርን ሰእዮብ፣ ዲበ ሐልፈት ሳምን፣ እብ ሰበት መንበር ከሪጂን ፈርዕ አልቃሂረ ምስል መሀንድስ እብራሂም ዑመር ለወዴነ መቃበለት አወላይ ክፋል ቅዱም እግልኩም ዐልነ። ዮም ካልኣይ ወንደጎበ ክፋል እግል ንቀድም እግልኩም ቱ። ዲብ እሊ ካልኣይ ወንደጎበ ክፋል፣ መዓወነቶም ምስል ዲብ እሊ ላጅኢን ሀላ ልግባእ ወደው እቡ እግል ንትሃጌ ቱ። ብዕድመ ዐነ መንበር ለከስስ ሰኣላት እግል ህለ እግልናቱ። ፈሰልፍ፣ ብህልየ ዐልካ ዲበ አወላይ ክፋል ዲቡ፣ መሀንድስ እብራሂም ዑመር፣ አፍረዐት ብነ ዲብ ቀጠር ወስዑድያ ወሱዳን ወአልቃሂራ ብህልየ ዐልካ። ፈእሊ አፍረዐት እሊ፣ ያኒ፣ ሀል ኩሉ አፍረዐት መካትብ እንደ ወዳ፣ እት መካትብ ክምልና አልቃሂራ ክምሰልሁቱ፣ ወአልቃሂራ እም ትትመየዝ ምነ ብዕዳም፣ ሙምክን አልቃሂራ ሰበት ህሌከ፣ ሚዘት ናይ አልቃሂራ ለእግለ መንበር ያኒ ሚቱ ለዶል ለናይ አልቃሂራ ፍንቲት፣ ሙምክን ዲብለ ሰልፍ እግል ትወዴሕ እግልነ። السلام عليكم ورحمة الله. أولا، ለአፈረዐት፣ ያኒ፣ ለፈርዕ ለወሒድ ለመቀር ለቡ ፈርዕ አልቃሂራ ቱ። ፈእለ ሚዘት፣ ያኒ፣ አልቃሂራ ምን በዲረ፣ ያኒ፣ እለ ዐለት ቅብለት ናይ ኤርትርዪን እግል ተዕሊም ልግበእ ወዘመን ለንዳል አወል እትሓድ ጡላብ ኤርትርዪን ዲብ ኩሉ ዓለም ዲብ አልቃሂራ ዐላ። ወአስክ አዜ ሀላ ዲብ አልቃሂራ ዲብ ሻርዕ ሸሪፍ። ፈእለ ሚዘት፣ ያኒ፣ ታሪክየን አልቃሂራ፣ ያኒ፣ ልትትመየዝ እበ። ለፍሩዕ ለብዕድ አስክ አዜ፣ ያኒ፣ እሊ አለቦምኒ፣ ያኒ፣ መቀር አለቦምኒ። አስባብ፣ አላሁ አዕለም፣ ያኒ፣ ሚቱ ለሳደፈዮም፣ ሀል መስሙሕ ቱ፣ መስሙሕ ኢኮኒ፣ እሊ ብዙሕ፣ ያኒ፣ እግል ልትሃጌ ዲቡ ኢቀድርኒ። በስ ለፈርዕ ናይ አልቃሂረ ካልእ እብ ምን ልትመየዝ። አወል መውዱዕ ለላጅኢን እንሰር ሙጅተማዕ፣ ሙጅተማዕ ኤርትሪ መረ፣ ያኒ፣ ሙጅተማዕ፣ ማሻአላህ፣ ለጃልየት ለኤርትርየ ዐባይ ተ። ፈዐደድ ለላጅኢን ልግበእ ወለሙዋጥኒን፣ ያኒ፣ እብ ስፈ ረስሚ፣ እብ ስፈ፣ ያኒ፣ ከሙሃጅሪን ለነብሮ ብዙሓም ቶም። ፈእለ ሚዘት፣ ያኒ፣ ዲብ ድወል ብዕድ ኢንረክባኒ። ያኒ፣ መሰለን፣ ዲብ ቀጠር፣ ዲብ ስዑድየ ልግበእ፣ መብዝሖም ዲቡ ለሀለው፣ ያኒ፣ እግል ሽቁል ለገይሰው ቶም፣ እግል ሽቁል ለጋይሳም ቶም። ፈመውዱዕ ለአንሽጠት ዲቡ ለአስር። ፈእንሰር፣ ያኒ፣ ለፍርሰት እግልነ ለህሌት ለአንሽጠት ለንወድዩ ወለተስሂላት፣ ያኒ፣ ኩሉ፣ ያኒ፣ ሙትወፍር ቱ። እን ካን ለዐደድ ለኤርትርይን ወለ ለተነውዕ ናይለ አንሽጠት። ወሓልየን፣ ያኒ፣ መሰለን፣ እትሓድ ኩታብ ኤርትርይን እንሰር፣ ለረኢስ እንሰር ምስልነ ሀላ። እሊ ኩሉ፣ ያኒ፣ እሊ ለሀይበነ፣ ያኒ፣ ፍርሰት ዐባይ፣ ያኒ፣ አንሽጠት ብዙሕ እግል ኒዴ። ካልእ መውዱዕ ለላጅኢን። መውዱዕ ለላጅኢን፣ እሕነ ብዙሕ ኢሸቄነ ዲቡ ለጅነትነ፣ ላኪን ሙምክን ለለጅነት ለትመጽእ፣ ለጅነት ለጀዳት ሙምክን ብዙሕ ሸቄ ዲቡ ወበራምጅ ብዙሕ ልትወዴ ነዝም ዲቡ። ለአኑ ለጅነት ይዐለትኒ፣ ለለጅነት በዲር ተአሰሰት ቀደም ከም ሰነት ወሽቁለ ባጥር ዐለ። አዜ ምን ጀዲድ ለአስሶ ህለው፣ ወአዜ ከላስ፣ ያኒ፣ መረ ቃርባም ሀለው እዕላን ናይ ተእሲስ ናይ ለጅነት ጀዳት። ፈእብ ተዓውን ምስል ለጅነት ላጅኢን ሽቁል ብዙሕ ጻንሕነ ሀላ። ያኒ እግል ክድመት ለሙጅተመዕነ ልግበእ፣ ዲብ ጃንብ ሕቁቅ ልግበእ፣ ሕቁቆም ዲብ ምነ ሙነዘመት UN፣ አው ጃንብ ለተስቂፍ፣ ጃንብ ለተድሪብ፣ ኮርሳት ልግበእ፣ ኮርሳት ተዕሊም፣ ፍረስ ለተዕሊም እንሰር እግለ ኤርትርይን ዲብ ጃምዓት ልግበእ፣ ዲብ መዳርስ ልግበእ፣ እሊ ኩሉ ያኒ ሚዘት ለህይቡ እግል ፈርዕ አልቃሂራ። ከም ያኒ ብዙሕ እግል ልገድም፣ ሙሻረካት ናዩ ያኒ አዜ እንደ ትበዝሕ ገይሰ ህሌት። አያም ለአወል ያኒ ፈርዕ ሰበት፣ መቀር ሰበት ይዐለ ግና፣ ብዙሕ አንሽጠት ኢወዴናኒ ወምስሉ ከማን ሕማም ናይ ኮሮና ወከደ ለኩሉ ለተጀሙዓት ሰበት መሕዙር ዐለ። አዜ ለኩሉ ትረፈዐ መቀር ብነ ወሐዝር ይሀላኒ ተጀሙዕ ወከደ። ፈአዜ ያኒ አብሰጥ ሸይ ሙምክን ያኒ ዲበ ጃንብ ለዐላቃት ምስለ ሙነዘማት ለመስርየ፣ ሙነዘማት ትግበእ፣ ለጃንብ አልመደኒ አው ወላ ከማን ሙነዘማት ሕኩምየ ትግበእ፣ እሊ ኩሉ አዜ እግል ልግበእ ቀድር። ፈለቅዩድ ለዐላ ወለመሻክል ለሳድፈነ ዐላ፣ ኩሉ ያኒ ቀላ፣ አልሐምዱሊላህ። ፈእለ ፍርሰት ዐባይ ተ፣ ያኒ ሙቃረነት ምስለ ፍሩዕ ብዕድ ናይ ፍሩዕ ለመንበር ዲብ ድወል ብዕድ ለሀላ። ፈዐደድ ለኤርትርይን ወለአንሽጠት ወለፍርሰት፣ ያኒ ዲብ ደውለት ያኒ አንሽጠት ናይ አንሽጠት በራምጅ ያኒ እንሰር ብቲለ መረሳይል ቱ መስሙሕ ቱ። ፈብዙሕ ሙዳየጋት አለቡኒ። ሙቃረነት ብፈርዕ ናይ ከርቱም፣ ፈሙምኪን እሕነ ያኒ ብዙሕ ያኒ ነሐይሶም ወፍርሰትነ ዐባይ ተ። ተማም። አዜ ዲብለ አልቃሂረ አዳም ፍዕለን ላጅኢን፣ ይምክን አስክ 20,000 ወአክተር ምን 20,700 ወእሊ ክደ ያኒ ብና እንሰር ኤሪትሪይን። ፈእንሰር ምህላ ብዝሓም ጠለበት መጽኦ እግል እንሰር ከማን እግል ድራሰት፣ ክሱሰን ምስለ ናይ አውዳዕ ናይ ሱዳን ብዝሓም ጠለበት እንሰር መጽኦ ሎ። ፈአዜ ዲብ እለ ለዶር ናይለ ፈርዕ ሚ ቱ? ሀል አዕዳእ ናይኩም ዲብ እለ አክል፣ ያኒ ዐደድ ናዮም አክል ባጽሕ ሀላ ወእግል ወስክ ከፎ ቱ ለአህዳፍ ለሀላ? ያኒ ብዛት ለሸባብ ጠብዐን ከም እንገብእ፣ ሙምክን አነ ቅድየቱ እግል ለአምር ዛቱ፣ ለሸባባን ለናይሽ ሽወያ ለመሰለት ዲብለ አክተር ያኒ ነቅስ ምኖም። ከፎተ ለአዳም አክልኢት ልቡኩም ወእግለ ጠለበት ለመጽኦ ለህለው ከፎተ እስትዕዳድ ናይኩም እግል እሊ መንበር ዲቡ እግል ለእተው? አወል ብንስበ ያኒ እግለ ጡላብ ለመጽኦ ወጃምዐት ለልአቱ፣ እስትዕዳድ ታም ብነ፣ ያኒ እግል ንትከበቶም ወዕዱየት እግል አዕዳእ እግል ልግብኦ ዲበ መንበር። ካልእ፣ እግለ መውዱዕ ለተውዕየት፣ ፈእሊ፣ እንሻአላህ ዲበ ፈትረት ለትመጽእ እህትማም ዐቢ እግል ልርከብ ቱ። በራምጅ እግል ልትነዘም ቱ፣ ከማን ቪድዮሃት እግል ልትሰጀል ቱ። ተውዕየት እግለ ሙጅተመዕ ሕቁቁ እግል ለአምር፣ ለፍረስ ዲብ እሊ ሙጅተመዕ ለህሌት አክል አይ ተ፣ ለፍረስ ዲብ አይ መጃል ተ ለህሌት፣ እሊ ኩሉ እግል ለአምር ሽቁል ብዙሕ እግል ልሸቄ ቱ። ፈአክለ ያኒ ተውዕየት በዝሐት፣ ያኒ ጃንብለ ሕቁቅ ወጃንብለ ፍረስ፣ እሊ እግለ ሙጅተመዕ ያኒ ተቅይር ብዙሕ ለአማጽእ ዲቡ። ፈዲብለን ክለ መውዱዕ እንሻአላህ ያኒ በራምጅ ሀላ እግል ልሸቄ ቱ። እብ ተዓውን ምስል ለለጅነት ለላጅኢን አው ምስል ለሙባደራት ለብዕድ ሙባደራት ያኒ ነሻጥ ብዙሕ ለወዱ ለህለው መሰለን ሙባደረት አልመጅድ፣ አልመርከዝ አሰቃፊ፣ ሙባደረት ተዋሱል፣ እሎም ኩሎም ያኒ ምነ ሙባደራት ለነሽጢን ቶም ዲብለ አልቃሂረ። ምስሎም፣ እብ ተዓውን ምስሎም እንሻአላህ ብዙሕ ለገብእ ሀላ። አመ ብንስበ እግለ ጡላብ ያኒ ሳነዊ እንደ አትመመው እንሰር ለመጽኦ ሀለው ያኒ መሻክል ለሳድፎም። ፈምን ድምነ ለመሻክል ጡላብ ለጀዋዛት ለየለቦም ጃምዓት እግል ልእተው ለፍረስ ለሙታሕ ለሀላ ዲብ ጃምዐት አልአዝሀር ቱ። ፈሙጅተመዕ ያኒ ለሸባብ፣ ሸባብ ኤሪትርያ ያኒ ማዕሉማት ብዙሕ ሀለ ለኢለአምሩ ዐን ጃምዐት አልአዝሀር። አልአዝሀር መብዝሖም ያኒ እብ ጃምዐት ናይ ዲን ተ በስ ለለአሙረ። ያኒ ለመናሂጅ ናዮም ፈቀጥ ተኸሱሳት ሸሪዐ ወቃኑን እሊታት እብ ለአምሩ። አልአዝሀር ምን ለተዐቤ፣ አልአዝሀር ተኸሱስ ሜዲሲን ቦም፣ ጥብ፣ ሀንደሰት ቦም፣ እቅትሳድ ቦም፣ እዕላም ቦም። ፈእሊ ፍረስ ኩሉ ሙታሕ ሀላ። ያኒ እብ ከርት ናይለ ላጅኢን እግል እተው ሐዘው ምን ገብእ፣ ወላ እብ ጀዋዝ እግል እተው ሐዘው ምን ገብእ፣ ወለድራሰት መጃኒ ቱ ዲብ አልአዝሀር። ፈእሊ ፍረስ ከማን እግል ለአሙሩ እሊ ለሐዝዮም ሀላ። ያኒ በራምጅ ነዝም እግሎም ወያኒ ተንዊር ዳይቦም። ፈእሊ ኩሉ እግል ልሸቄ ቱ እግለ ፈትረት ለትመጽእ። ፈለ እንሻአላህ ሸባብና ፍረስ ረክቦ። ብዙሓም ሀለው ያኒ እንሰር እንደ መጽአው ለተዐጠለው ደርሶ ሀለው ሸሃዳት ሳነዊ ቦም። ሰሩ እንሰር አምተሐነ፣ ሰሩ ዲብ ሱዳን አምተሐነ። ፈለመ ሸሃዳቶም ካርያም ህለው። ለአኑ ጃምዐት አልቃሂራ ወጃምዐት ዐይን ሸምስ ወእሊታት እምበል ጀዋዝ ኢገብሎኒ፣ ወህቶም ጀዋዝ አለቦምኒ። ፈእብ ከርት አስፈር አው አዝረግ እግል ልድረሶ ፍርሰት ሐግለው። ወተዐጠለው ካነው። አዜ እለ ፍርሰት እለ ሀሌት፣ ዲብ ጃምዐት አልአዝሀር ወኩሉ ተኸሱሳት ሙታሕ ሀላ ወመጃኒ ቱ። ወእንሻአላህ ዲብ ፈትረት ለትመጽእ ሌጠ እሉ ብነ፣ ያኒ መውዕድ ብነ ምስል ጃምዐት አልአዝሀር፣ ምስል መክተብ ለመስኡል ናይለ ጡላብ ለዋፍዲን እግል ንጋብሎም ቱ፣ ወተንዊር እግል ለሀቡና ቱ፣ ወከፎ፣ ያኒ ለጣልብ ከፎ ገድም ወከፎ ፍርሰት ረክብ፣ ወለተኸሱሳት ወለንስበት ለተኸሱስ ለትአቲ እሉ ኩሉ እንሻአላህ እግል ንወፍሩ እግሎም ቱ፣ እብ ቪድዮ ልግባእ ወለ እንደ ትከተበ እግል ልትወዘዕ ቱ ብእዝንላህ ተዓላ። ፈሙምክን በርዱ ተዓውን፣ ከምሰለ ቤልኮም ተዓውን ምስለ ሙባደራት ለብዕድ፣ አይ ሙባደረት ያኒ ለጡላቦም እንደ ጀምዐው ሐተ አካን፣ ፈሙምክን ተንዊር ናይቦም። ፈእለ ሐቴ፣ ያኒ እለ ዎሮት ጃንብ ቱ፣ ጃንብ ለተዕሊም ቱ፣ እንሻአላህ። ተማም፣ ፍዕለን ብዝሓም ህለው፣ ክመ ቴልካሀ ለጃምዐት አልአዝሀር በስ ያኒ ዲን ሌጠ ተደርስ ምስሎም ከለመጃላት ለብዕድ ክመ ይህሌት ዲብ፣ ክመ ጃምዐት አፍሪቅያ ዲብ ሱዳን፣ ክምሰሉ ለመስል ለአዳም ሐቴ እግል እለን ክልኤ ጃምዐት ሙምክን አዳም ክምሰሉ ቃረነን ወፍዕለን ተውዳሕ ሀብከ ዲበ፣ መሀንድስ እብራሂም ዑመር። አዜ እግል እሊ ሸባብ እሊ እግል ንርከቡ፣ ሀል ህቱ እግል እሊ መንበር፣ ያኒ ክኒ መባደራት ክም፣ ያኒ ክኒ ክድመት ክም ለህይብ፣ አዜ መጅተማዕነ አክተሩ ሚ መስል ለሓጀት ፋኢደት ሀይ ሚ እረክብ ምነ ለልብል እለ ሀለ ተከበጠር አስለ መጅተማዕ። እግል አዳም፣ ያኒ እግል ኤረትርያ አው እግለ መጅተማዕ ኤረትርያ ለአስተፊድ ምዬ ኢኮን አክተር ምን ናስ ለነሳ። ለአዳም ምን ልብል አነ ማ እስተፊድ፣ አውለውየት እግለ ነፍሱ ወዴ፣ ወእት ነፍስከ እስተፊድ። ወላኪን ለሸባብ እሎም እግል እለ መሰለት እለ መሰለን ጃምዐት አልአዝሀር ሸሪፍ እሊ ምን ገብእ፣ ያኒ ክእኒ እብ ከርድ እት ከበት ጋር ምን ገብእ፣ ወእንቱመ ዋስጣት ገብአኩም ምን ገብእ፣ ለሸባብ እሎም ለርሳለት እለ ከፎ ትበጽሖ? አወል፣ እለ ሱኣል፣ ለሸባብ ለክሪጅ፣ ያኒ አነ ሚ እግል እርከብ ቱ ምነ ምንበር ለልብል እለ ሳደፈተነ። ፈፍዕለን ህቱ እሕነ ዲበ ሙጅተመዕነ ሰቃፈት ናይ ዳይመን ያኒ እግል ለሀቡነ በስ እለ ሰቃፈት ያኒ መረ አሰረት ዲብነ። ፈህተ እለ መርሐለት ያኒ ከም ከረጅከ ምነ ጃምዐት ተአንቴ። እንተ አስክ ያኒ መድረሰት ተተምም ወሐቆ ጃምዐት ተአቴ አስክ ትትከረጅ ዳይመን ለጣልብ ደዓም ረክብ፣ ምን ዐዱ ልግባእ፣ ምን ሕኩመት ልግባእ፣ ምን ሙነዘማት ልግባእ ምነሕ። እሊ ኩሉ እግል ሚ ልትሀየቡ ሀላ? ህቱ ፊ አልአኺር መርሐለት እግል ልብጸሕ ቱ ሐቆሃ፣ ያኒ በደል ማ ህቱ ነሲእ፣ ህቱ እግል ለሀብ ቱ። ህቱ እግል ልትአሀል፣ እንሳን ሙትአሀል እግል ልግባእ፣ ዲበ ሙጅተመዑ እግል ልክደም፣ ወዐዱ እግል ልክደም፣ ወነፍሱ እግል ልክደም። ፈሙጀረድ ማ ልትከረጅ ምን ጃምዐት፣ አልመፍሩድ በደል ማ ነሲእ ለሀይብ። ፈለምንበር ህቱ እግለ ክሪጅ እግል ለሀብ ኢትከወናኒ። እግለ ክሪጅ ክብረቱ እግል ልወዝፍ። እሊ ቱ ለሰበብ። እሎም ክሪጂን ኩሎም እንደ ጀመዐው ህቶም ያኒ ዶሮም ዐቢ ቱ ዲበ ሙጅተመዕ። ያኒ ብሰሮም እብ ምነሕ ለደርሰው፣ ምነሕ ያኒ ስሜት ኤሪትርያ። እንተ እሊ ኩሉ እንደ ረከብከ፣ እለ መርሐለት ሐቆ በጸሕከ፣ አልመፍሩድ እንተ ተሀይብ። ፈጠሪቀት ለተፍኪርነ እግለ እግል ንቀይር ብነ። ዶር ናይከ አዜ እግል ተሀብ። ወእሊ ምንበር እግል እሊ ሰበብ እሊ ተአሰሰ። ለጠለበት ሄነ ከፎ ያኒ፣ ለጠለበት እድሚቱ፣ ለጠለበት ከፎ በጽሕ ወላ፣ እግል መሰለን ዲብ አልአዝሀር እግል ያኒ ኩሉ ተኸሱሳት ክም ሀላ፣ ጡብ ክም ሀላ፣ ሀንደሰት ክም ህሌት፣ ወብዕድ ክም ሀላ፣ እግል ለጠለበት ከፎ በጽሕ ወእግል እንቱም ከፎ እግል ትብጽሕዎም ቱ፣ ወህቶም ከፎ እግል ልብጽሕውኩም ቱ? እሊ ተንዊር ቱ። ያኒ ፍዕለን ሐምለት ናይ ተንዊር ተትሐዜና ህሌት፣ ወሐምለት ያኒ ሐምለት ዐባይ። ያኒ ሱእ ፈሀም ዐቢ ሀላ። አልአዝሀር ፈቀጥ ናይ ዲን ለመስሉ። ፈእለ ከፎ ከም፣ ያኒ እለ መስአለት እለ ተንዊር እብ ኩሉ ትጃህ እግል ልግበእ ዲቡ። ያኒ ጡላብ ሐታ ከእንደ ጀማዕካሆም ተንዊር እግል ተሀቦም። ካሊእ፣ እብ ወሳይል ተዋሱል፣ ያኒ መረ ብዙሕ እሊ ሰሀለ ግነ። ሙምኪን ዎሮት ላይፍ እንደ ፈግረ፣ ለሸዐብ ኩለ ሰምዑ። ፈእብ ቪድዮሃት ልግበእ፣ እብ እጅትማዕ፣ ያኒ እብ ተንዊር ሐታ አካን እንደ ጀማዕካሆም፣ ያኒ እሎም፣ ሙምኪን እግል ጠለበት እሊቱ፣ ያኒ ዲብ መስር ለህለው ቶም። ፈርዕ ከርቱምመ ሙምኪን ከምሰሉ እግል ሊደ ቀድር። አመ እብ ቪድዮሃት ለገብእ፣ ያኒ ኩለ ዓለም እግል ልብጸሕ ቱ። ፈሓልየን ህቱ ለአነ ለብሉ፣ ያኒ ህቱ በስ እብ ተንዊር ቱ። እብ ወሳእል ተዋሱል እጅትማዒ ልግበእ ወላ እብ ሐታ አካን እንደ ጀማዕካሆም፣ ያኒ ፌስ ቱ ፌስ ተንዊር እግል ተሀቦም። ፈበስ አነ አስክ እሊ ከጥወት እንወዴ፣ እግል በለ ለሐዜ፣ አልአዝሀር ጃምዐት ዐባይ ተ፣ ወተኸሱስ ናይ ዲኒ ሌጠ ኢኮን። ኩሉ ተኸሱሳት ቦም። ደካትራ፣ ያኒ ምን አልአዝሀር ለትኸረጀው ወአዳም ዲቡ ልትዓለጅ ሀላ። ያኒ ደካትራ ዐበይ ክሩጃም ቶም ምን አልአዝሀር። ዲብ ቃኑን ለደርሰ ለሀላ፣ ጥብ፣ እዕላም ለደርሰ ሀላ፣ ሀንደሰት፣ ኩሉ ተኸሱሳ፣ እብ ኩሉ መጃላት ቦም። ፈእሊ ኩሉ እንደ ሀለ እግሎም፣ ሕና፣ ያኒ፣ እስክ አዜ አልአዝሀር ጃምዐት ናይ ዲን ተ በስ ከምሰል፣ መሰለን ጃምዐት ኡም አልቁረ ዲብ ስዑድየ ለህሌትና መስለ። ጃምዐት አፍሪቅያ አልዓለሚየ በርዱ፣ ያኒ፣ ሱእ ፈሀም ብዙሕ ሀለ። ጃምዐት ተኸሱስ ዲብ ኩሉ መጃላት በ። ጃምዐት አፍሪቅያ አልዓለሚየ ሀንደሰት ልግበእ፣ እቅትሳድ ልግበእ፣ ቃኑን ልግበእ። ፍዕለን ኩልያት ቦም ካስ ናይ ሸሪዐት ወክደ፣ በስ እሊ ጅዙእ ንኡሽ፣ መብዝሑ ለተኸሱሳት እሊ ኢኮን፣ ተኸሱሳት ዲን ኢኮን። ፈእለ እግል ለአሙረ ቦም፣ ወእንሻአላህ ምስለ፣ ያኒ ምስለ ሐምለት ለተንዊር ወክደ፣ አዳም ብዙሕ ለአምር ወለአስተፊዶ ምን እለ ፍርሰት፣ ያኒ ጃምዐት ዐባይ ተ ወታሪክ፣ ታሪከ ዐቢ፣ ያኒ ዐሪቅ ቱ። ፈምስሉ ፍረስ ድራሰት መጃኒ፣ ምስሉ ኩሉ፣ ያኒ እምካንያት ሐቆ ኢአስተፌድነ ምኑ፣ ፍዕለን፣ ያኒ፣ ሕነ ነፍስነ እንዘልም ሀሌነ። ተማም፣ መሀንድስ እብራሂም ዑመር፣ ሙምክን ሰበት ፈርዕ አልቃሂራ እግል ትበላ ለትሐዜ ወዓመተን ሰበት ሰብ መንበር ክሪጂን እግል ትበላ ለትሐዜ ርሳለት ምን ብከ እግል ተሓልፍ ፍርሰት እግል ሀበክ። አወለን፣ ያኒ ኩል ክሪጂን ዲብ መስር ለሀለው፣ ያኒ እሊ ምንበር ፈርዕ መስር እግልኩም ጋብእ ቱ እግል በሎም ፈቴ። ወለምንበር እንቱም እግል ትክደሞ ምኑ፣ ያኒ እንሰር እንደ መጽአከ ምኑ፣ ያኒ ፋኢደት ለትረክባ፣ ያኒ ሙምኪን አክበር ፋኢደት ለምን እንሰር ለረክባ እኑ ሐውከ ተአምር። ሐውከ ለክሪጂን፣ ሙጅተማዕ ለክሪጂን እግል ተአምር። ያኒ እለ ፍርሰት ያኒ በዲር ይዐለትኒ፣ እኑ ሐታ ካን 40፣ 50 ክሪጅ ረክብ። ፈሙምኪን ለዐደድ፣ ያኒ ለአዳም ኩሉ፣ ያኒ ክሪጂን ኩሎም ሐቆ ዐድውየት ገብአው ዲባ መንበር ሙምኪን ለፈርዕ አልቃሂረ ለዐበ እግል ልግበእ ቱ። ወሓልየን ሐዋሊ 67 ባጽሓም ህሌነ። ወእሊመ ሑድ ቱ ብንስበ እግል ዐደድ ለክሪጂን ዲብ አልቃሂረ ለህለው። ፈእሕነ ሙምኪን ዲበ ጃንብ ለእዕላም ሽወየ ቀሰርና፣ ብዙሕ እንዲ ወዴናኒ፣ ያኒ ብዙሕ ኢሸቄናኒ እብ ተዕሪፍ ናይ መንበር ወክደ። በስ እሊ እብ ጅሁድ፣ ያኒ ጅሁድ ናይ ሰነቴን ቱ፣ እሊ ዐደድ እሊ እግል ንጅመዕ ቀደርና። ፈእንሻአላህ አዜ ምስል ሐምላት ለተንዊር ለገብእ ሙምኪን ዐደድ ዐቢ መጽእ። ፈእሊ ምንበር እግልኩም ገብአ ወሙጅተማዕኩም እግል ትክደሞ ቡ። መናረት ናይ ክሪጂን ተ፣ ወምነ፣ ያኒ፣ እብ ክብረትና ወእምካንያትና ለሀለ እግልነ ሙጅተማዕና እግል ንክደም። ያኒ፣ እለ ዳዕወት ተ እግል ኩሉ ክሪጅ። ሙጅተማዕ መንበር ናይ ክሪጂን እግል ሊተ። ሰላም። ሐምደከ፣ መሀንድስ እብራሂም ዑመር፣ ኦሮት ዕዱ ምን መንበር ክሪጂን ፈርዕ አልቃሂረ፣ ፈሹክረን፣ እንሻአላህ እለ ርሳለትከ ኩሉ በጽሕ፣ ወእንሻአላህ ዐውቴ ወሰርገል ንትምነ እግልኩም። ሐምደከ፣ ሹክረን። ኬረን ሰእዮብ። ሐይታም መተንስያትና ናይ ዮም በርናምጅና እግል ነአትምም አክባር እግል እድገም እግልኩም። ዲብ ኢትዮጵያ እት መዐስከር አለምዋጭ ናይ ዳባት ለህለው ኤረትርዪን ላጅኢን ክብድት መንበረት ለሓልፎ ክም ህለው ተአመረ። ምን ስካን እለ ሐዲስ መዐስከር ላቱ ኤረትሪ ምስል ተለፍዝዮን ኤሪሳት እተ ወደየ መቃበለት እብ ተለፎን፣ ስካን ዳባት እት ረአስ ላጅኢን እብ ክራህየት ለርኡ ክም ህለው ተሐበረ። ውቅልት መፈወድየት ላጅኢን መነዘመት ምጅልስ ቅራን እሊ መዐስከር ብኑይ እት ለሀለ አርድ ተአጅሩ እት ህሌት፣ እግል ስካን ለአርድ ገለድ አትየት ምንመ ዐለት፣ እሊ ለተአተ ገለድ እት ፍዕል ሰበት ኢትረአ፣ ስካን ደባት ሐሩቀቶም እት ረአስ ላጅኢን ለርእዋ ክም ህለው ሐበረ። ሐረከት አሸባብ ናይ ሶማል እት ረአስ ርኢስ መሐመድ ዐብድላይ ፈርማጆ ወርኢስ ውዘራእ መሐመድ ሕሴን ሮብሌ፣ ዐመልየት እቅትያል እግል ልውደው ከጥጥ ክም ህለው መስኡል መኻበራት ወአምን ወጠን ሶማል ሐዘረ። ሐርብ ወተቅይር መናክ እት ወሰኮት አስዓር ብትሮል ወእክል፣ እግል ርቡዕ ምን ሸዐብ ቃረት አፍሪቅያ እት ሰፍረ ካሪ ክም ሀላ፣ ልጅነት ሰሊብ አልአሕመር እት ዮም 5 አብሪል ሐበረት። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጽአኩም ቱ። አስኩ ደሐን አስምኖ።